ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܩܕܡܝܐ. ܐܗܐ ܝܠܗ ܟܬܒܐ ܕܝܠܝܕܘܬܐ ܕܝܫܘܥ ܡܫܝܚܐ، ܒܪܘܢܐ ܕܕܘܝܕ، ܒܪܘܢܐ ܕܐܒܪܗܡ. ܐܒܪܗܡ ܡܘܠܕ ܠܗ ܠܐܝܣܚܩ، ܐܝܣܚܩ ܡܘܠܕ ܠܗ ܠܝܥܩܘܒ، ܝܥܩܘܒ ܡܘܠܕ ܠܗ ܠܝܗܘܕܐ ܘܠܐܚܘܢܘ̈ܬܗ. ܝܗܘܕܐ ܡܘܠܕ ܠܗ ܠܦܪܨ ܘܠܙܪܚ ܡܢ ܬܡܪ. ܦܪܨ ܡܘܠܕ ܠܗ ܠܚܨܪܘܢ، ܚܨܪܘܢ ܡܘܠܕ ܠܗ ܠܐܪܡ. ܐܪܡ ܡܘܠܕ ܠܗ ܠܥܡܝܢܕܒ، ܥܡܝܢܕܒ ܡܘܠܕ ܠܗ ܠܢܚܫܘܢ، ܢܚܫܘܢ ܡܘܠܕ ܠܗ ܠܣܠܡܘܢ. ܣܠܡܘܢ ܡܘܠܕ ܠܗ ܠܒܥܙ ܡܢ ܪܚܒ، ܒܥܙ ܡܘܠܕ ܠܗ ܠܥܘܒܝܕ ܡܢ ܪܥܘܬ، ܥܘܒܝܕ ܡܘܠܕ ܠܗ ܠܐܝܫܝ. ܐܝܫܝ ܡܘܠܕ ܠܗ ܠܕܘܝܕ ܡܠܟܐ، ܕܘܝܕ ܡܘܠܕ ܠܗ ܠܫܠܝܡܘܢ ܡܢ ܒܟܬܐ ܕܐܘܪܝܐ. ܫܠܝܡܘܢ ܡܘܠܕ ܠܗ ܠܪܚܒܥܡ، ܪܚܒܥܡ ܡܘܠܕ ܠܗ ܠܐܒܝܐ، ܐܒܝܐ ܡܘܠܕ ܠܗ ܠܐܣܐ. ܐܣܐ ܡܘܠܕ ܠܗ ܠܝܗܘܫܦܛ، ܝܗܘܫܦܛ ܡܘܠܕ ܠܗ ܠܝܘܪܡ، ܝܘܪܡ ܡܘܠܕ ܠܗ ܠܥܘܙܝܐ. ܥܘܙܝܐ ܡܘܠܕ ܠܗ ܠܝܘܬܡ، ܝܘܬܡ ܡܘܠܕ ܠܗ ܠܐܚܙ، ܐܚܙ ܡܘܠܕ ܠܗ ܠܚܙܩܝܐ. ܚܙܩܝܐ ܡܘܠܕ ܠܗ ܠܡܢܫܐ، ܡܢܫܐ ܡܘܠܕ ܠܗ ܠܐܡܘܢ، ܐܡܘܢ ܡܘܠܕ ܠܗ ܠܝܘܫܝܐ. ܝܘܫܝܐ ܡܘܠܕ ܠܗ ܠܝܘܟܢܝܐ ܘܠܐܚܘܢܘ̈ܬܗ ܒܥܕܢܐ ܕܓܠܘܬܐ ܕܒܒܠ. ܡܢ ܒܬܪ ܓܠܘܬܐ ܕܒܒܠ، ܝܘܟܢܝܐ ܡܘܠܕ ܠܗ ܠܫܠܬܐܝܠ، ܫܠܬܐܝܠ ܡܘܠܕ ܠܗ ܠܙܘܪܒܒܠ. ܙܘܪܒܒܠ ܡܘܠܕ ܠܗ ܠܐܒܝܘܕ، ܐܒܝܘܕ ܡܘܠܕ ܠܗ ܠܐܠܝܩܝܡ، ܐܠܝܩܝܡ ܡܘܠܕ ܠܗ ܠܥܙܘܪ. ܥܙܘܪ ܡܘܠܕ ܠܗ ܠܙܕܘܩ، ܙܕܘܩ ܡܘܠܕ ܠܗ ܠܐܟܝܢ، ܐܟܝܢ ܡܘܠܕ ܠܗ ܠܐܠܝܘܕ. ܐܠܝܘܕ ܡܘܠܕ ܠܗ ܠܐܠܝܥܙܪ، ܐܠܝܥܙܪ ܡܘܠܕ ܠܗ ܠܡܬܢ، ܡܬܢ ܡܘܠܕ ܠܗ ܠܝܥܩܘܒ. ܝܥܩܘܒ ܡܘܠܕ ܠܗ ܠܝܘܣܦ ܓܒܪܐ ܕܡܪܝܡ، ܕܡܢܗ ܦܝܫܠܗ ܝܠܝܕܐ ܝܫܘܥ، ܕܦܝܫܐ ܝܠܗ ܩܪܝܐ ܡܫܝܚܐ. ܗܕܟܐ ܟܠܝܗܝ ܫܪ̈ܘܬܐ ܡܢ ܐܒܪܗܡ ܗܠ ܕܘܝܕ 14 ܫܪ̈ܘܬܐ ܝܢܐ. ܡܢ ܕܘܝܕ ܗܠ ܓܠܘܬܐ ܕܒܒܠ 14 ܫܪ̈ܘܬܐ ܝܢܐ. ܘܡܢ ܓܠܘܬܐ ܕܒܒܠ ܗܠ ܡܫܝܚܐ 14 ܫܪ̈ܘܬܐ ܝܢܐ. ܡܘܠܕܐ ܕܝܫܘܥ ܡܫܝܚܐ ܗܕܟܐ ܗܘܐ ܠܗ. ܐܝܡܢ ܕܡܪܝܡ ܝܡܗ ܛܠܒܬܐ ܝܗܘܐ ܠܝܘܣܦ، ܡܢ ܩܕܡ ܫܪܟܬܝܗܝ ܦܝܫܠܗ ܚܙܝܬܐ ܒܛܝܢܬܐ ܡܢ ܪܘܚܐ ܕܩܘܕܫܐ. ܟܕ ܝܘܣܦ ܚܕ ܐܢܫܐ ܟܐܢܐ ܝܗܘܐ، ܠܐ ܒܥܐ ܠܗ ܕܡܢܟܦ ܗܘܐ ܠܗ ܓܠܝܐܝܬ. ܬܘܚܡܢܗ ܕܒܛܫܘܐ ܪܦܐ ܗܘܐ ܠܗ. ܟܕ ܗܘ ܗܕܟܐ ܬܚܡܘܢܐ، ܦܝܫܠܗ ܚܙܝܐ ܐܠܗ ܡܠܐܟܐ ܕܡܪܝܐ ܒܚܠܡܐ ܘܐܡܝܪܗ ܐܠܗ: ܝܘܣܦ ܒܪܘܢܐ ܕܕܘܝܕ، ܠܐ ܙܕܥܬ ܫܩܠܬ ܠܡܪܝܡ ܒܟܬܘܟ، ܣܒܒ ܗܘ ܕܒܝܗ ܦܝܫܬܐ ܝܠܗ ܒܛܝܢܬܐ ܡܢ ܪܘܚܐ ܕܩܘܕܫܐ ܝܠܗ. ܒܬ ܗܨܠܐ ܒܪܘܢܐ، ܘܒܬ ܩܪܬ ܫܡܗ ܝܫܘܥ، ܣܒܒ ܗܘ ܒܬ ܦܪܩ ܠܛܝܦܗ ܡܢ ܚܛܝܬܝܗܝ. ܟܠܗ ܐܗܐ ܗܘܐ ܠܗ ܕܦܐܫ ܬܘܡܡܐ ܡܢܕܝ ܕܦܝܫܠܗ ܐܡܝܪܐ ܡܢ ܡܪܝܐ ܒܝܕ ܢܒܝܐ ܕܐܡܝܪܗ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ، ܘܒܬ ܩܪܝ ܫܡܗ ܥܡܢܘܐܝܠ، ܕܦܘܫܩܗ ܝܠܗ ܥܡܢ ܐܠܗܐ. ܘܐܝܡܢ ܕܪܥܫܠܗ ܝܘܣܦ ܡܢ ܫܢܬܗ، ܥܒܕܠܗ ܐܝܟ ܕܦܝܫܠܗ ܦܩܝܕܐ ܒܡܠܐܟܐ ܕܡܪܝܐ، ܘܫܩܝܠܐ ܠܗ ܒܟܬܗ، ܘܠܐ ܝܕܥ ܠܗ ܗܠ ܕܗܘܨܠܗ ܠܒܪܘܢܗ ܒܘܟܪܐ، ܘܩܪܐ ܠܗ ܫܡܗ ܝܫܘܥ.